ເກີນໄປບໍ່ພີ່ນ້ອງເອີຍ ຂຶ້ນຕົ້ນໝາກລະມຸດ ຫາໝາກລະມຸດ ຕ້ອງໄດ້ຊື້ແນວເກາະມາແມ່ສູ ຈັ່ງຊິໄດ້. ຊື້ແນວເກາະ ໝາກລະມຸດ ຜົນລະໄມ້ ໝາກລະມຸດນີ້ພີ່ນ້ອງນີ້ ເກັບພໍໄດ້ກິນຢູ່ພີ່ນ້ອງເອີຍ ປູກໄວ້ເພື່ອບໍ່ໄດ້ຊື້ເຂົາ ພໍໄດ້ຂາຍ ດົກເດ້ພີ່ນ້ອງເອີຍ. ແຕ່ໝາກຕ່ຳໆກໍມີພຸ້ນພີ່ນ້ອງ ພຸ້ນໆ ຈຸດິນພີ່ນ້ອງເອີຍ ຂຶ້ນຫັກໄດ້ບິເອີຍ ຫັກໄດ້ ຫັກໄດ້ ພີ່ນ້ອງ ຄັກບໍ່? ໂອ້ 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 ໄຖຂຶ້ນກໍຂຶ້ນຢ່າງໃຫຍ່ ໄຖຂຶ້ນກໍໄດ້ ໂອ້ ລູກສາວບໍ່ໄດ້ມາເກັບຊ່ອຍພີ່ນ້ອງເອີຍ ເກັບຜູ້ດຽວ. ຜົມກໍບໍ່ໄດ້ມາເກັບຊ່ອຍເພິ່ນ ເພິ່ນເກັບຜູ້ດຽວເພິ່ນ. ເອົາ ເກັບ ເກັບ ເກັບແລ້ວກໍເອົາມາເທໃສ່ຄຸ ໃສ່ກະລະມັງ ລ້າງກ່ອນໄດ ເຂຍ່າ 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 ລ້າງກ່ອນພີ່ນ້ອງ ຈັ່ງສະອາດ. ໃຜສົນໃຈຢາກໄດ້ກະຂໍເຊີນທັກມາເດີ ລະມຸດ ພໍໄດ້ຢູ່ພໍໄດ້ກິນພີ່ນ້ອງເອີຍ ປູກ. ໂອ້ ນົກກິນພ້ອມບໍ່? ແມ່ນ ນົກກໍກິນພີ່ນ້ອງ ປູກໄວ້ສາມຕົ້ນພີ່ນ້ອງເອີຍ ໜຶ່ງ ສອງ ສາມ ປູກສາມຕົ້ນພີ່ນ້ອງເອີຍ ປູກພໍໄດ້ກິນ. ປູກໄວ້ ນີ້ກໍປູກສະໝຸນໄພ ອັນນີ້ກໍປູກເຕີຍ. ຊ່ວງນີ້ຊ່ວງໜ້າແລ້ງ ນີ້ຕົ້ນສະໝຸນໄພພີ່ນ້ອງນະ. ທາງນັ້ນກໍຄອກໝູ ລ້ຽງໝູ ລ້ຽງໝູນຳພີ່ນ້ອງເອີຍ. ໝູມັນເຫຼືອຢູ່ສີ່ໂຕ ຫ້າໂຕ ໝູເຫຼືອຢູ່ຫ້າໂຕ. ເຄື່ອງໃຊ້ຂອງສອຍ ປູກຢູ່ປູກກິນ ຊ່ວງນີ້ຊ່ວງໜ້າແລ້ງ. ອັນນີ້ກໍຄືໝາກບວບລົມສະໝຸນໄພອີກຊະນິດໜຶ່ງເລີຍພີ່ນ້ອງເອີຍນີ້. ເປັນໃດພີ່ນ້ອງ ຄັກບໍ່?